ܐܝܬܢ ܗܘܝܐ ܚܕܟܡܐ ܦܪ̈ܨܘܦܐ ܒܪܘܝܐ، أشخاص مبدعين، ܓܘ ܟܪܟܘܟ، ܡܢ ܒܢܝ̈ ܥܡܢ، ܓܘ ܓܓܠ̈ܐ ܡܫܚܠܦ̈ܐ، مجالات مختلفة، ܐܝܢܐ ܠܐ ܝܢܐ ܦܝܫܐ، ܝܥܢܝ، ܝܕܝܥ̈ܐ، معروفين؟ ܐܝܬ 78 ܝܘܠܦܢܐ ܚܝܠܢܐ ܝܗܘܐ. ܩܡܘܕܝ؟ ܐܢ ܐܬܚ ܥܒܕܚ ܚܕ مقارنة بسيطة، مدارس ܐܘ جامعات أهلية ܪܒܐ ܒܨܘܪܐ ܝܗܘܐ. ܟܠܗ ܝܗܘܐ ܒܬ ܨܘܒܐ ܕܚܘܟܡܐ. ܡܢܕܝ ܩܕܡܝܐ ܓܪܓ ܗܘܝ ܠܢ ܦܪܣܬܐ ܕܩܢܘܢ̈ܐ ܕܝܘܠܦܢܐ، ܐܝܟ ܕܝܗܘܐ ܩܕܡܬܐ ܘܕܐܟܝ ܝܠܗ ܒܓܘܓܐ ܓܘ ܐܬܪ̈ܘܬܐ ܡܬܩܕܡܢ̈ܐ ܓܘ ܝܘܠܦܢܐ. ܩܡܘܕܝ ܐܝܓܗ ܕܦܐܫ ܡܠܘܐܐ، ܝܥܢܝ، ܪܘܫܡܝܐ، ܝܢ ܛܠܒܝ ܚܕ ܡܢܕܝ ܒܥܝ ܗܘܝ ܫܪܝܪ̈ܐ، ܚܬܝܬ̈ܐ، واثقين، متأكدين منه، ܐܡܪܝ ܠܦܘܬ ܡܢܝܢܐ ܕ57، حسب إحصاء 57. ܐܚܢܢ ܕܘܙܘܬܐ، ܐܝܡܢ ܕܝܠܗ ܗܘܝܐ ܝܠܐ ܙܥܘܪܐ ܥܘܡܪܗ 2 ܫܢ̈ܐ، ܝܡܐ ܘܒܒܐ ܕܐܟܝ ܥܠܕܝ ܠܗ ܐܘܐ، ܘܝܢܐ ܝܗܒܠܗ ܐܘܐ موبايل ܒܐܝܕܗ. ܐܝ ܠܐ ܝܠܗ ܕܘܙ ܚܫܒܢ. ܘܐܘܐ موبايل ܐܝܬܢ ܓܘܗ ܬܗܪ̈ܐ ܕܐܡܪܚ ܠܗ ܪܢܓܐ. ܐܢܐ ܪܢܓܐ ܪܒܐ ܐܬܘܪܐ ܝܢܐ ܠܥܝܢܐ ܘܠܡܘܚܐ. ܗܕܝܐ ܡܫܢܚ ܚܕ ܫܘܢܝܐ ܚܪܘܦܐ، ننتقل انتقالة حادة. في حين ܐܝܐ ܐܪܥܐ ܓܘ ܛܦܘ ܟܬܝܒܐ ܝܢܐ خصصت للنادي الآشوري الرياضي. ܘܪܘܫܡܐܝܬ. ܗܐ. ܦܐ ܐܝܬܢ ܝܕܥܬ ܐܢܫ̈ܐ ܡܛܝܐ ܓܘ ܚܘܟܡܐ، ܓܘ ܐܬܪܐ، ܚܙܐ ܠܗܘܢ أنه ܐܘܐ ܫܘܦܐ ܨܦܝܝ ܝܠܗ، أنه ܡܦܠܚܝ ܠܗ ܓܘ ܚܕ مجال ܐܚܪܢܐ. ܗܠܒܬ ܗܘܐ ܠܗ ܓܘ محكمة،